ብዙኅ አኰቴቱ በሀገረ አምላክነ በደብረ መቅደሱ። ዘይኤዝዝ ትፍሥሕተ ለኵሉ ምድር አድባረ ጽዮን በገቦ መስዕ። ሀገሩ ለንጉሥ ዐቢይ እግዚአብሔር የአምር ክበዲሃ ሶበ ተመጠውዋ እስመ ናሁ ነገሥተ ምድር ተጋብኡ ወመጽኡ ኅቡረ። እሙንቱሰ ዘንተ ርእዮሙ አንከሩ ደንገፁ ወፈርሁ ወአኀዞሙ ረዓድ። ወሐሙ በህየ ከመ እንተ ትወልድ በነፋስ ኃያል ትቀጠቅጦን ለአሕማረ ተርሴስ። በከመ ሰማዕነ ከማሁ ርኢነ በሀገረ እግዚአ ኃያላን በሀገረ አምላክነ። እግዚአብሔር ሣረራ ለዓለም። ተወከፍነ እግዚኦ ሣህለከ በማእከለ ሕዝብከ ወበከመ ስምከ ከማሁ ስብሐቲከ በኵሉ አጽናፈ ምድር። ጽድቅ ምሉእ የማንከ። ይትፌሥሓ አድባረ ጽዮን ወይትሐሠያ አዋልደ ይሁዳ በእንተ ፍትሕከ እግዚኦ። ዕግትዋ ለጽዮን ወሕቀፍዋ ወተናገሩ በውስተ ማኅፈዲሃ። ደዩ ልበክሙ ውስተ ኃይላ ወትትካፈልዎ ለክበዲሃ ከመ ትንግሩ ለካልእ ትውልድ። ከመ ዝንቱ ውእቱ አምላክነ ለዓለም ወለዓለመ ዓለም ወውእቱ ይርዕየነ እስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 48። ስምዑ ዘንተ ኵልክሙ አሕዛብ ወአጽምዑ ኵልክሙ እለ ትነብሩ ውስተ ዓለም። በበሐውርቲክሙ ደቂቀ እጓለ እመሕያው አብዕልትኒ ወነዳይኒ። አፉየ ይነግር ጥበበ ወሕሊና ልብየ ምክረ። አጸምእ ምሳሌ በእዝንየ ወእከሥት በመዝሙር ነገርየ። ለምንት እፈርህ እምዕለት እኪት ኃጢአት ሰኰናየ ዐገተኒ። እለ ይትአመኑ በኃይሎሙ ወይዜሀሩ በብዝኃ ብዕሎሙ። እኁኒ ኢያድኅን እኅዋሁ ወኢያድኅን ሰብእ ወኢይሁብ ለእግዚአብሔር ቤዛሁ ወኢተውላጠ ሤጠ ነፍሱ። ዘጻመወ በዓለም የሐዩ ለዝሉፉ እስመ ኢይሬኢ ሙስና። ሶበ ትሬእዮሙ ለጠቢባን ይመውቱ ወከማሁ ይትሐጐሉ አብዳን እለ አልቦሙ ልብ። ወየኀድጉ ለባዕድ ብዕሎሙ። መቃብሪሆሙ አብያቲሆሙ ለዓለም ወማኅደሪሆሙኒ ለትውልደ ትውልድ። ወይሰመይ አስማቲሆሙ በበሐውርቲሆሙ። ሰብእሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ። ወተመሰሎሙ ወለሊሃ ፍኖቶሙ ዕቅፍቶሙ እንዘ ይሠምሩ በአፉሆሙ። ከመ አባግዕ ሞት ይርዕዮሙ በሲኦል ወይቀንይዎሙ ራትዓን በጽባሕ። ወትበሊ ረድኤቶሙ በሲኦል እምክብሮሙ ወባሕቱ እግዚአብሔር ያድኅና ለነፍስየ እምእደ ሲኦል። ሶበ ይነሥኡኒ። ኢትፍርሆ ለሰብእ ሶበ ይብዕል ወሶበ ይበዝኅ ክብረ ቤቱ፣ እስመ ኢይነሥእ ምስሌሁ ኵሎ አመ ይመውት ወኢይወርድ ምስሌሁ ኵሉ ክብረ ቤቱ፣ እስመ ፈግዐት ነፍሱ በሕይወቱ። የአምነከ ሰብእ ሶበ ታሴኒ ሎቱ ወይወርድ ውስተ ዓለመ አበዊሁ ወኢይሬኢ እንከ ብርሃነ እስከ ለዓለም። እጓለ እመሕያውሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ ወተመሰሎሙ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።